नमस्कार सांग मैंने आपण मानु समस्त मो स्टोरी चैनल स्वागत। चलतु कहानी शुणा लहुरी लिखुची प्रेमर गपर चतुर्थ भाग। पूर्व भाग जदि शुणी ना जल्दी जल्दी शुणी नियंतु। कहानी शुणी सारी सब्सक्राइब करियो केबे भूलिबेनी सांग माने। उपभोगर वस्तु आउ परिवार पई दिन राति सामाजिक कर्मी होई रही जीव। जुग बदली सारिछि। आमर चेतनार परिवर्तन हेबार आवश्यकता अछि। मु केबे भी कहा सहित निजकू घरर चारि कांथ भितर आबद्ध करी रखी परिबि नहीं। हेले आजी मो अजाणरे तो मलंकर बिना अनुमति तांकु हृदय देई सारिलिनी। आउ से जदि मो प्रेम को स्वीकृति न देबे किंबा जदि मते ग्रहण करी सारला परे मो स्वाधीनतारे हस्तक्षेप करिवे तेबे कौन मो स्वाधीनता को हरई बसिबि नहीं तो। एमिति भावना भितरे आमे आसी बारावाटी स्टाडियम पाखरे पहुंची सारिथिलु। स्टाडियम को लगी रास्ता कड़ एक कॉफी शॉप निकटरे गाड़ी रखी मलय कहले, मानिनी जदि किछि खराब न भाबिबो तेबे कोल्ड कॉफी पी फेरी जिबा ना कौन कहूच। फेरी जिबार कथा सुनिले मो मन विषादग्रस्त हो जाउछि। अधिकरु अधिक समय तुम सह बितेइबाकू इच्छा मोर हेउछि। ओढ़णी कानी रे आंगुली को मोड़ी लाजरे मुंड तळकू करी हाँ मारिली। दोकानी को ऑर्डर दे फेरी आसिले मलय, सतरे मानिनी तुम मुह को ए लाज खूब मानुछि। मो मन कहीं कहूची तुम भितरे किछि गोटे जटिल गणितर समाधान सूत्र बाहर करि पारु नाही। आपण केबेठु मो मन को पढ़िबा आरंभ कलेनी कहिबे कि लागुछि आपणकर इरादा किछि भल नथिला परी हठात जीभ कामुणी देली। कि बोकी झियटा मु सबुबले अधिक कहिबा मोर अभ्यास होई गलानी। सत कहिबी तुमर ए खियाली मन भितरर कथा को सुनिले बहुत भल लागे। इच्छा हुए श्रोताटीए साजी शुणिबाकू तुम ओठ धाररू अनेक किछि किंतु पुणी कौन कहतु। अधारू कथा धरी पचारिली सबू किंतुर उत्तर न थाए मानिनी। किछि किंतुर उत्तर को खोजिबाकू हुए। आम ठारू किछि दूररे दुई प्रेमी जुगल गोटे कॉफी कप रे दुईटी स्ट्रॉ पकई पीबार दृश्य को मो आखि अजाणत देखिया पाई टाणी ही जाउथाए। आउ मो अजाणतरे भी मलय से सबको देखि सारी मते किछि देखि अनुमान करुथुले। आउ तापरे मते प्रश्न कले, तुमे केबे काहाकू भल पाइछ? एमिति प्रश्न आसीबो बोली मु केबे भी भाभी नथिली। कौन कहिबी टिके रही कहली, आपण कौन भाबुछंती मोर किए प्रेमिक अछंती कि? जनकू देखिकी तो कही हुए नहीं तांकर किए अछंती कि नहीं। तेबे बयस ही सेमिति प्रेमर से खसड़ा बाटरे आपे आपे गोड़ अजाणतरे खसी जिबार। हेले तुम किंतु लागे टिके अलगा। आपण कथाटी को केबे सीधा कौन पाई कहती नहीं। सेमितिरे मोर जदि केही आगकू हेबे तेबे आपण को प्रथमे जणैबी। आउ आपणकर तो निश्चित अछंती मालविका दीदी। एथर मलंकर मुहरे हस खूब बारी हो जाउथुला। आउ दुहे हसी उठिलु। फेरी आसिलु कोल्ड कॉफी पी सारी। कॉलेज गेट्र किछि दूररू मल विदा नेबाकू जाउथिया बेले मु कहिली, आजि ठारू आपणकर सबु भल मंद मु बुझिबी। सकाळू संज जाए थरुटिए जदि मो फोन को रिसीव न करिवे तेबे सेही मुहूर्तरू मु अन्न जल किछि छुईबी नहीं। तापरे आपणकर इच्छा। मो कथा सुनी हसुथिले मलय। आपण को हस लागिले लागू किंतु एहा ही सत। आखिरे आखि मिसेई मो देहरे सिहरण खेलई दे मलय कहिले, तब आज्ञा शिरोधार्य आसुछि कि फोन करिवे। हाँ बाय बाय। मलयंक ठारू विदाय घेनी फेरी आसुथुली कॉलेज हॉस्टेल को। लागुथिला जेमिति प्रथम थर मो भितरे किछि भिन्न परिवर्तन हेला परी। देहर उष्मतारे भी अनुभव करुथुली आजि दिनर मलयंकर देहर अतरर बास्ना को। रूम रे आसी पहुँचिली। संध्या आउ सागरिका न थिले। निजर बेड उपरे सेमिति ड्रेस न बदलाई सोई पड़िली। ओहो सतरे कौन मु प्रेमरे पड़ी सारिछि। ओ गॉड। मोबाइल फोन चेक कली, फोन आसी नाही मलयंकर। हुए तो से पहुँची नथिबे। म्यूजिक प्लेयर रे रोमांटिक गीत लगई शुणिबाकू इच्छा हला। गीतर ताले ताले जीवनर डायरी रे प्रथम थर लेखि बसिली आजि दिनर प्रत्येकटी मुहूर्त को। सतरे प्रथम प्रेम को केही काहेकि भूली जाई पारंती नहीं। तार कारण कौन होई पारे? आनमना भावना भितरे मन भाबी बसुथुला अनेक किछि। सेमिति कि तुम हृदय रे जागा दियो कि न दियो मलय, किंतु मो हृदय ठू शरीर सबु तुमर होई सारिछि। तुम विशाल बाहुर आलिंगन बिना भी मो तकिया तुमको जाबुड़ी धरिबार आनंद नहीं पारुछि। स्वप्नर नायक तुमे, प्रीतिर पियाली निशा भी तुमे। मो प्रेमर राग आउ मो अभुला
आवेग भी तुमे अनुमति देवा जाए तुम छड़ा आउ काहाकू जीवन रे स्थान दे पारिबी नहीं। ए बयस ही उपयुक्त कि प्रेमर प्राप्ति पाई बोधुए होई पारे। देह रूपक जंगल रे निया लागी सारिछि आउ ए प्रेम निया को लिभेइबा बदल रे मन एबे तार भावनार अर्घ्य द्वारा आहुरी प्रज्वलित कराइब ताकू। आउ मु केवल द्रवीभूत होइजिबी उष्म बारिधारा निगाड़ी व्याकुल तनुकू चापी भितरे भितरे तुमको पाइबा जाए। ओह कि आनंद सेथिरे। टिके कष्ट लागि पारे किंतु बंचिबार नियारा स्वाद अछि सेथिरे। फोन रिंग हैला मलय फोन करिसेंती रिसीव कली। हेलो कहंतु रूम रे पहुंची फ्रेश होई सरलेनी आउ तुमे एबे भी सेमिति बेड रे सोई रहिज ना। चमकी उठी पड़िली। रूम रा चारियाडे आखि बुलेई देखिली केउठी कैमरा लागिछि कि। मलय केमिति जानिले। थंग थंग होई जाई कहली काई नाही तो आपण कौन मो रूम रे कैमरा लगेइछंती कि सबू देखिला परी कहउछंती। हसिले मलय तुमको सेतिकी बुझिछि बोली कहि पारुछि सेतिकी थाउ आपणकर टाउटरी किछि खाई नियंतु किछि समय छड़ी कॉल करुछि बाय ओके बाय। इच्छा हेउनथिला मलयंकर परफ्यूम रो बास्ना को देहरु हजेइबाकू तथापि जीवाकू हेबो। फ्रेश होई आसिली जाई ए दुई जण कुआडे गले के जानी एते समय हेलाणी हेले देखा नहीं। हौ आसंतु। मोबाइल बापांकर फोन आसीबार जानी चमकी उठिली। हेलो बापा प्रणाम। पढ़ापढ़ी ठीक चली ना माँ। आज्ञा बापा। एइने तो जेजेमा सह कथा हो। जेजू प्रणाम केमिति अछ। बहुत भल अछि रे माँ। मो सुना नाकीर आउ कौन खबर। खबर रे पानी पशिगलान लो जेजू किछि भी भल लागुनी। आलो ए जाए केही मिलिले ना नहीं। धीरे कहूतिले कौन कहिबी जेजू जीए मिलिले तांको दुख भी हेउ नाही लो। बहुत भल पिला से हेले ए जाए मन कथा कही नाही। आलो अपेक्षार फल मिठा परा सेथिपाई व्यस्त काहींकी होउछु। कहिलु कहिलु से आम जातिर तो तार ना कौन देखिबाकू राजकुमार परी तो सबू भल किंतु तांकर केउ जाति मु जानिनी लो जेजू। अन्य जाति हेले कौन हेबो नहीं कि। आलो मु तो बुढ़ी हेलिनी सबू चलई नेबार कौन मोर आउ शक्ति अछि ना। किए मो कथा कहिले शुणिबे। तो बापा जेउ भली अन्य जातिर जानिले कथाटा कौन हेबो जानी पारुछु तो। आगकू बढ़िबा पूर्वरु प्रथमे ए कथा बुझी नेलु माँ। भल पाइकी विवाह करिबा तो बापार पसंद नुहे किंतु तो पाई मु सेतक करई पारिबी। हेले अन्य जाति भी मोर टिके ना पसंद। खराब भाबिलु कि गेली। नाई लो जेजू खराब भाबिबी कौन पाई। मु कौन छोट पिला होई अछि जे किछि बुझी पारिबी नहीं। पिला हिसाब रे से बहुत भल भल भी पढ़ंती आउ खूब परिश्रमी किंतु भाबुछि आमरी जातिर होइथिए बोधे तथापि मु बुझी नेबी। देख माँ बयसर ए पहाचरे गोड़ खसी जाए किंतु भाबी चिंती गोड़ खसेले पछरे प्रमाद गणिबाकू पड़े नहीं। ए जो जाति प्रथा कथा कहूनाहु काहीं आदिम कालरू एहा प्रेमी जुगलों पई कंटा होई रही आसीछि। मनीष देहर रक्त कण जाति प्रथा देखि प्रभावित हेउछि कि। ठीक सेमिति आमर मानसिकता परिवर्तन न हेबा जाए समाज रे भी परिवर्तन होई परिबो नहीं। ठीक कहलु लो जेजू। बापा माँ माने निजर संतानकर खुशी देखिबा सह सामाजिक सुरक्षा को मध्य परिवार पई चिंता करी बहुत व्यस्त होई थांती। नहले आमर टिके भूल पई परिवार इज्जत दांडरे पड़ी घाटरे गड़े आउ सेमाने भी पिलार भूल पई दुनिया दांडरे चुप रही सबू सही जाती। मु कथा देउछि आम परिवार केबे भी ए झड़र सामना मो पई करिबो नहीं। सबू परे भी मो पई परिवार बड़। जा हेउ मो बायाणीर बुद्धि होई गलानी आउ हेबो नहीं केमिति कुह। नातुणी काहार मु। दुहे हसी उठिलु। हौ जेजू मु फोन रखुचिलो तुमे ए सबू कथा घरे कहिबो नहीं। मोर पढ़ापढ़ी करिबार अछि। हाँ लो माँ जानिछि तू निश्चित रे पढ़ापढ़ी कर जा। हौ रहिली लव यू जेजू। बायाणीटा पूरा आउ एहा भितरे मलयंकर सबू भल मंद कथा मु बुझुथाए। संपर्क भी आग अपेक्षा आहुरी मजबूत होई सारलानी किंतु तांकर केउ जाति ए कथा मु सत्साहस करी पचारि नहीं। समय आसु बुझिने भी भाबी अपेक्षा करिछि। संध्या आउ सागरिका नियारे घिଅ ढालिबार काम करुछंती। मलयंकु नेई मो मनरे आहुरी आग्रह बढ़ाई चलिछंती। सतरे ए प्रेम रोग खूब पीड़ादायक केते कष्ट देउछि। जेउ जाए दुहे दुहींकु प्रेमरे पाई नाहंती से जाए एमिति जଳି चलंती। एबे किंतु मो निजको बुझी नेइछि। समय बहुत अच्छी पाखरे
परिवार आउ प्रेमर लक्ष्मण रेखा पाचेरीକୁ केमिति अतिक्रम करिपारिबि। जेजु कहिला परठारु अनेक भाबुछि सामाजिक कलंक ठारु परिवार को दूरेई रखिबा सह निजर प्रेम को पाइबा पर्यंत सबु किछि एते सहज लागुनाही मते। ए जीवनर युद्ध भी एमिति प्रतिटी मुहूर्त रे किछि किछि परीक्षा भाग्य नै थाए। आज मु भी मो भाग्यर दासी, देखा जाऊ कौन घटुछि। मलयଙ୍କ सह मिसिला परठारु तांकर कथाबार्ता सह आंतरिक भल पाइबारे तांक हृदय जेमिति मु बंदी होई जाइछि। मुकुलिबा एते सहज नुहे। ए प्रेमर पाठरू केते केते महारथी भी प्रेमर अग्नि रे झास देई खट्टा मिठा स्मृति हृदय रे बहन करी बंची जाइछंती। उहा जाए प्रेमरे पड़िले मनीष अंध होई जाए। भल मंदर किछि फरक बुझी पारी हुए नहीं कुआडे, किंतु केते जण वास्तवता को बुझी पारंती। हुए तो बहुत कम प्रेमी थिबे। चिरंतर प्रेमर स्रोतरे प्रवाहमान हेउथिबा जीवनर रंग जे केउ मुहूर्त रे बदली जिवो केही भी कहि परिबे नहीं। सबु परे भी मो चेतना को हरेई बसी नहीं प्रेमर जटिल गणित मध्यरे। आज भी मु प्रस्तुत आगो को आसुथिबा झड़र सम्मुखीन हेबा पई। परिवार भी तो चाहेना मो पिला केमिति भविष्यत रे खुशी रे रहिबो। सेथिपई आम मानक पई उपयुक्त जीवन साथी सर्वदा सेमाने खोजी थांती। ताहले मलय कण जाति रे कम कि बेसी हेले घर लोके मो खुशी पाई निजर स्वाभिमान को भूली पारिबेनी कहि पारुनी। तथापि आशा आगो को जहा हेबो सबु भल ही हेबो एमिति किछि भावना भितरे आखिरु दुई टोपा लुह स्रोत प्रवृत्त भावरे खसी आसी थाए। जेउ हृदय रे थरे प्रेमर निया लागे सेठी आजी परी अनेक थर स्मृति आउ भावनार उष्म भारी केबे खुशी रे तो केबे दुख रे झरी जाउ थाए। इंटर कॉलेज कंपटीशन आरंभ हेबाकू आउ मात्र गोटे दिन अछि। भितरे कंपटीशन को जितिया मु खूब परिश्रम करुछि। नृत्य मोर एते भल हेउ नथिले भी गुरु सागरिका खूब तालीम मते देउछि। सकाळु संध्या से मते प्रैक्टिस कराउछि। एहा भितरे नृत्य रे भी अनेक किछि शिखी सालिनी। आजि काली मॉडर्न डांस रा जमाना थिला बेले सागरिका को अनुरोध करिथिली से मते ओडिसी नृत्य शिखेबा पई। सकाळ नृत्य कला रे से निपुण, सेइथिपई मोर सबु भूल को से सुधारिबाकू चेष्टा करुथाए। आउ मु मध्य शिखिबार आग्रह रे खूब प्रैक्टिस भी करुथाए। ती पाहिले कंपटीशन सेथिपई राति रे बहु समय जाए मु प्रैक्टिस करुथाए। विलंबित राति रे मलयंकर फोन आसीबारु सागरिका हसिकी कहिला, बुझिलु मानिनी, कृष्ण तुमर अथय हेलेनी, आउ बेसी प्रैक्टिस करिवार आवश्यक नहीं। तुमर राहसर समय हेलानी, आजि पई एतिकी थाउ। सागरिका ठारू नृत्य कला शिखिबार उद्देश्य रे विलंबित रात्रि जाए खूब परिश्रम करुथाए। मोबाइल को मलयंकर कॉल आसीबार देखि सागरिका पाखकू आसी कहिला, आलो सखी आजि पई एतिकी थाउलो। तुम प्राणप्रिय हृदय ईश्वरंकर फोन आसिलानी परा। आजि तो आकाश रे पुनी चांद, बाहरे सुलुसुलिया बाहरे आजि केते समय राहस चालिबो तुमर। तुमे केली कर, मते निद आसिलानी, जाउछि सोइबी। हेलो आपण एते समय जाए सोई नाहंती काहेकि शुणे? निज देहर टिके जत्न नियंतु। मु तो न सोई मानुछि भूल करुछि, हेले तुमे भी तो सोई नाह ना। एते परिश्रम कौन निहाती करिवार आवश्यकता अछि? प्रथमे निज देह प्रति टिके जत्नवान हुओ मानिनी। अरे बा देखुची आपण को कथारे आउ पारी हेबो नहीं। आउ डांस प्रैक्टिस करुथुली सेइथिपई लेट होई गला। हाँ जानिछि मिस मानिनी जहा भाबी दियंती करिबा पई सफल न हेबा जाय छाड़ंती नहीं। ठीक कहिली ना? एही कंपटीशन हेउची मो मान सम्मान आउ इज्जतर कथा। हरेई देबी मु चाहे ना मो खुशी को हरेइबा पई। सेइथिपई जेते कष्ट हेले भी निश्चित मु जितिया पई चेष्टा करिबी। आउ गोटे कथा, आपणक सह कॉलेज काली देखा होई पारिबो तो? निश्चित, एथिरे पचारिबारे कोन अछि? बाय द वे की काम थिला कि? काम थिले खाली देखा हबो, नहेले आउ देखा हेबो नहीं कि? मु कोन सेमिति कहिली? एथर कॉलेज क्वीन कंपटीशन ने नुआ किछि प्रतियोगिता को स्थान दिया जाइछि। नृत्य आउ प्रश्न उत्तर कार्यक्रम स्पेशल रखा जाइछि। तुम ऊपर मोर विश्वास अछि, निश्चित तुमे जितिबो। हौ आपणक तुंड सुतुंड हौ। आउ बेसी विलंब न करी सोई जांतु। काली कंपटीशन देखा हबो। शुभरात्रि। ठीक अछि, शुभरात्रि। इंटर कॉलेज कंपटीशन पई आम कॉलेज सजासजी सह
ଆଲୋକ ରୋଷଣୀ ଆଉ ପାଖାପାଖି କଟକ ସହରର 10ରୁ ଅଧିକ କଲେଜ ଛାତ୍ରଛାତ୍ରୀ ସାମିଲ ହୋଇଛନ୍ତି। କମ୍ପିଟିସନ୍ ଆରମ୍ଭ ହେବା ପାଇଁ ଆହୁରି 2 ଘଣ୍ଟା ବାକି ଥାଏ। ଆସିଲା ବେଳ କଲେଜରୁ ବାଟରୁ ମଳଙ୍କ ପାଇଁ ଗୋଟେ ସ୍କାଏ କଲର୍ର ସାର୍ଟ ମଲ୍ରୁ ସନ୍ଧ୍ୟା ସଜାଇ କିଣିକି ଆଣି ଆସିଲି। କଲେଜ ଗେଟ୍ ପାଖରେ ପହଞ୍ଚିଲା ପରେ ଉପସ୍ଥିତ ପ୍ରତିଯୋଗୀମାନଙ୍କର ସମାବେଶ ଦେଖି ମୋତେ ଟିକେ ନର୍ଭସ୍ ଲାଗୁଥାଏ। ଗାଁ କଲେଜରେ ଆୟୋଜିତ ପ୍ରତିଯୋଗିତାରେ ଏତେ ସଂଖ୍ୟକ ଛାତ୍ରଛାତ୍ରୀ ଭାଗ ନେଉନଥିଲେ। ତଥାପି ହୃଦୟରେ ସାହସ ସଞ୍ଚାର କରି କ୍ଲାସ୍ ରୁମ୍ ଆଡ଼କୁ ଗଲି। କିଛି ସମୟ ଅପେକ୍ଷା ପରେ ମଳୟ ଆସିଲେ। ସତରେ ମାନିନୀ, ଆଜି ତୁମେ ବହୁତ ସୁନ୍ଦର ଦେଖାଯାଉଛ। ଗୋରା ଦେହରେ ତୁମ ହଳଦୀ ରଙ୍ଗର ଡ୍ରେସ୍ ଖୁବ୍ ଭଲ ମାନୁଛି। ଯାହା ହଉ, ଆଜିକାଲି ଆପଣ ସବୁ କଥାରେ ମୋତେ ଏମିତି ପ୍ରଶଂସା କରୁଛନ୍ତି, ଯେମିତି ମୋ ଛଡ଼ା ଦୁନିଆରେ ଆଉ କେହି ବେଶୀ ସୁନ୍ଦରୀ ନାହିଁ। କଥା କ'ଣ? ଯାହା ଆଖି ଦେଖିଲା ଆଉ ହୃଦୟ ଅନୁଭବ କଲା ସେଇ କଥା ତ କହିଲି। ଆପଣ ବି କମ୍ ହ୍ୟାଣ୍ଡସମ୍ ଦେଖାଯାଉନାହାନ୍ତି। ଖାଲି ଏ ସାର୍ଟଟା ଆପଣ ରୂପକୁ ଟିକେ ଫିକା କରିଦେଉଛି। ସେମିତି ତ ମୋତେ ଲାଗୁନି। ଏ ସାର୍ଟ ମୋତେ ଭଲ ମାନେ। ସେଥିପାଇଁ ଭଲ ଦିନ ମାନଙ୍କରେ ମୁଁ ଏଇଟାକୁ ହିଁ ପିନ୍ଧେ। ନୂଆ କିଛି କିଣିବାକୁ କେବେ ଚେଷ୍ଟା ହିଁ କରିବାକୁ ସମୟ ପାଇନାହିଁ। ହଁ, ମୁଁ ଜାଣିଛି। ଆପଣ ଆଖି ବନ୍ଦ କରନ୍ତୁ। କ'ଣ ପାଇଁ? କିଛି ସରପ୍ରାଇଜ୍ ଅଛି କି? ବନ୍ଦ କରନ୍ତୁ ନା ପ୍ଲିଜ୍। ମଳଙ୍କ ହାତକୁ ଆଣିଥିବା ବ୍ରାଣ୍ଡେଡ୍ ଟି ସାର୍ଟଟି ବଢ଼େଇ ଦେଲି। ସେ ଆଖି ଖୋଲି ଦେଇ କହିଲେ, ସାର୍ଟ? ଟି ସାର୍ଟ ବହୁତ ଭଲ ହୋଇଛି। ହେଲେ ଏତେ ଟଙ୍କା କ'ଣ ନିହାତି ଆବଶ୍ୟକ ଥିଲା ସାରିବାକୁ ମୋ ପାଇଁ? ଟଙ୍କାକୁ କ'ଣ ସମ୍ପର୍କରେ ସ୍ଥାନ ଦିଆଯାଏ? ସେଥିପାଇଁ ଆପଣ ବେଶୀ କିଛି ନ ଭାବି ସାର୍ଟଟା କେହି ଆସିବା ଆଗରୁ ପିନ୍ଧି ନିଅନ୍ତୁ। ହେଲେ ଏଠି କେମିତି? କାହିଁ ମୋ ସାମ୍ନାରେ ବଦଳାଇବାକୁ ଲାଜ ଲାଗୁଛି କି? ମୁଁ ପଛକୁ ବୁଲି ଯାଉଛି। ଆପଣ ପିନ୍ଧି ନିଅନ୍ତୁ ନା। ମୁଁ ନ ପିନ୍ଧିବା ଯାଏଁ ଦେଖୁଛି ମୋତେ ଏତେ ସହଜରେ ଛାଡ଼ିବ ନାହିଁ। ଆଚ୍ଛା ହଉ, ତୁମେ ପଛକୁ ମୁହଁ କରି ଠିଆ ହୁଅ। ମୁଁ ଡ୍ରେସ୍ ଚେଞ୍ଜ କରି ଦେଉଛି। ମଳୟ ଡ୍ରେସ୍ ଚେଞ୍ଜ କରି ସାରିଲା ପରେ ତାଙ୍କର ଗୋରା ଦେହକୁ ସେ ସ୍କାଏ କଲର୍ ସାର୍ଟଟା ଖୁବ୍ ମାନୁଥିଲା। ହସିକି ପଚାରିଲେ, ଭଲ ଦିଶୁଛି ନା ଏ ସାର୍ଟରେ ମୁଁ? ମୁଁ କହିଲି, ହଁ, ଆପଣଙ୍କୁ ଖୁବ୍ ମାନୁଛି ସାର୍ଟଟା। ନଜର ପଡ଼ିଲା ମଳୟଙ୍କ ଛାତି ନିକଟରେ ଲାଗିଥିବା ପ୍ରାଇସ୍ ଟ୍ୟାଗ୍ ଉପରେ। ତାକୁ ଛିଣ୍ଡେଇବା ପାଇଁ ଚେଷ୍ଟା କରି ମଳୟ ଅସଫଳ ହେଲା ପରେ ବ୍ଲେଡ୍ କି ସିଜର କିଛି ନ ପାଇବାରୁ ଶେଷରେ ବାଧ୍ୟ ହୋଇ ମୋ ଦାନ୍ତରେ ତାକୁ କାଟିବାକୁ ଚେଷ୍ଟା କଲି। ପ୍ରାଇସ୍ ଟ୍ୟାଗ୍କୁ କାଟିବା ସମୟରେ ମଳୟଙ୍କର ଛାତିରେ ଇଚ୍ଛା ହେଉଥିଲା ମୁଣ୍ଡ ରଖି କିଛି ସମୟ କାଟିବା ପାଇଁ, ତାଙ୍କରି ବାହୁବନ୍ଧନରେ ନିଜକୁ ହଜେଇ ଦେବା ପାଇଁ। ଓଃ, କି ଅପୂର୍ବ ଆନନ୍ଦ! ପ୍ରେମିକର ବାହୁବନ୍ଧନରେ ନିଜକୁ ହଜେଇ ଦେବାରେ ବହୁତ ଖୁସି ମିଳେ। ମୋ ଭାବନାରେ ବିରାମ ଲଗେଇ ମଳୟ କହିଲେ, ସରିଲା ନା ନାହିଁ ମାନିନୀ? ସମୟ ପାଖେଇ ଆସିଲାଣି। ଆମକୁ ଯିବାକୁ ହେବ। ଆଜି ପ୍ରଥମେ ବକ୍ତୃତା କମ୍ପିଟିସନ୍ ହେବ। ହଁ, ସରିଲା। ହେଲେ ଏ ସାର୍ଟଟା କେଉଁଠି ରଖିବା? ମୋତେ ଦିଅନ୍ତୁ। ମୋ ଭ୍ୟାନିଟିରେ ଥାଉ, ପଛରେ ନେଇନେବ ମୋଠାରୁ। ହଉ ଠିକ୍ ଅଛି। ଦୁହେଁ ମିଶିକି ପ୍ରତିଯୋଗିତାରେ ସାମିଲ ହେବା ପାଇଁ ବାହାରିଗଲୁ। ପ୍ରତିଯୋଗିତାର ବିଗୁଲ ବାଜି ସାରିଥାଏ। ପ୍ରତିଯୋଗୀମାନେ ବିଭିନ୍ନ ବିଭାଗରେ ଅଂଶଗ୍ରହଣ କରି ନିଜର ପ୍ରତିଭା ଦେଖାଉଥାନ୍ତି। ଏହା ଭିତରେ ମୋର କବିତା ଲେଖା ସରିଯାଇଥାଏ। ଏବେ ସମୟ ଥିଲା ଗୀତ ପରିବେଷଣର। ମଞ୍ଚରେ ମୁଖ୍ୟ ଅତିଥିଙ୍କ ସାମ୍ନାରେ ଅନ୍ୟ ଗୀତିକାରମାନଙ୍କ ପରି ମୁଁ ମଧ୍ୟ ଗୀତ ପରିବେଷଣ କଲି। ମଳୟ କିଛି ଦୂରରୁ ମୋ ଗୀତକୁ ଖୁବ୍ ଉପଭୋଗ କରୁଥିବାର ଦେଖିବାକୁ ପାଇଲି। ଷ୍ଟେଜ୍ରୁ ତଳକୁ ଆସିଲା ପରେ ମଳୟ କହିଲେ, ତୁମ ସୁମଧୁର କଣ୍ଠରେ ଯେଉଁ ଗୀତ ବି ଗାଇଲେ ତାହା ଖୁବ୍ ହୃଦୟକୁ ଛୁଇଁ ପାରୁଛି। ବାସ୍, ଏତେ ଆଉ ମୋର ପ୍ରଶଂସା କରନ୍ତୁ ନାହିଁ। ମଳୟ କିଛି କହି ଆସୁଥିଲେ ବୋଧହୁଏ ମୋତେ। ଷ୍ଟେଜ୍ରେ ବକ୍ତୃତା କମ୍ପିଟିସନ୍ ପାଇଁ ଘୋଷଣା କରାଗଲା। ଆଜିର ବକ୍ତୃତା ପ୍ରତିଯୋଗିତାର ବିଷୟ ଥିଲା ମଣିଷତ୍ୱ। ଆଉ ସମୟ କେବଳ 5 ମିନିଟ୍ର। ଅଲ୍ ଦ ବେଷ୍ଟ ମଳୟ ବାବୁ। ଥ୍ୟାଙ୍କ୍ ୟୁ। ମୁଁ ଏବେ ଆସୁଛି। ଆପଣଙ୍କର ଡିବେଟ୍ ନ ଶୁଣି ମୁଁ କୁଆଡ଼େ ଯାଉନାହିଁ। କିଛି ସମୟ ପରେ ମଳୟଙ୍କର ନାଁ ଷ୍ଟେଜ୍ରେ ଆନାଉନ୍ସ କରାଗଲା। ମଳୟ ଷ୍ଟେଜ୍ରେ ଯେଉଁପରି ଭାବରେ ବକ୍ତୃତା ପ୍ରଦାନ କରିଥିଲେ, ଉପସ୍ଥିତ ଛାତ୍ରଛାତ୍ରୀ, ଅତିଥି ସହ ଅନ୍ୟ କଲେଜ ଶିକ୍ଷକ ଶିକ୍ଷୟିତ୍ରୀମାନେ ତାଳି ମାରି ବହୁତ ସମର୍ଥନ ଜଣାଉଥିଲେ। ପ୍ରଥମ ଥର ସାମ୍ନାରେ ମଳୟଙ୍କର ପ୍ରତିଭାରେ ନିଜକୁ ହଜେଇ ଦେଇଥିଲି। ଖୁବ୍ ସୁନ୍ଦର ନିଚ୍ଛକ ସାମାଜିକ ସତ୍ୟକୁ କେହି ଏତେ ସୁନ୍ଦର ଭାବରେ ବର୍ଣ୍ଣନା କରିପାରିବେ, ଏହା ମୋ ଧାରଣାର ବାହାରେ ଥିଲା। ଡିବେଟ୍ ଦେଇସାରି ଷ୍ଟେଜ୍ରୁ ତଳକୁ ଆସିଲେ ମଳୟ। ତାଙ୍କର ବକ୍ତୃତା କହିବା ସହ ତଥ୍ୟଗତ ଉପସ୍ଥାପନାକୁ ମୁଁ ଖୁବ୍ ପ୍ରଶଂସା କଲି। ଏବେ ଷ୍ଟେଜ୍ରେ ଘୋଷଣା କରାଗଲା, ସବୁ ବର୍ଷ ପରି ଇଣ୍ଟର କଲେଜ କୁଇଜ୍ କମ୍ପିଟିସନ୍ର ବିଭିନ୍ନ କଲେଜର ପ୍ରତିଯୋଗୀମାନଙ୍କୁ ଷ୍ଟେଜ୍ରେ ଉପସ୍ଥିତ ହେବା ପାଇଁ ଡକାଗଲା।
ଏବେ ଯାଏଁ ବି ମାଳବିକା ଦିଦିଙ୍କର ଦେଖା ନାହିଁ। ମଳୟଙ୍କର ଅଲ୍ ଦ ବେଷ୍ଟକୁ ଗ୍ରହଣ କରି ଷ୍ଟେଜ୍ ଉପରକୁ ଗଲି। ଅନ୍ୟମାନଙ୍କ ଭିତରେ କିଛି ସମୟ ପରେ ମାଳବିକା ଦିଦି ଆସିଲେ। ମାଳବିକା ଦିଦିଙ୍କୁ ଦେଖି ଅନ୍ୟ ଛାତ୍ରଛାତ୍ରୀମାନେ ତାଙ୍କ ନାଁରେ ଚିୟର କରିବାକୁ ଲାଗିଲେ। ଦିଦି ଆଜି ମଡର୍ଣ୍ଣ ଡ୍ରେସ୍ ଆଉ ମେକଅପ୍ରେ ଖୁବ୍ ସୁନ୍ଦର କୁଇନ୍ ପରି ଦେଖାଯାଉଥିଲେ। ଷ୍ଟେଜ୍ ପଛପଟ ରୁମ୍ରେ ପ୍ରତିଯୋଗୀମାନଙ୍କୁ ପ୍ରସ୍ତୁତ ହେବା ପାଇଁ କିଛି ସମୟ ଦିଆଗଲା। ପ୍ରଥମେ ଡ୍ୟାନ୍ସ, ତାପରେ ରାମ୍ ଶୋ ଆଉ ପରେ ପରେ ପ୍ରଶ୍ନ ଉତ୍ତର କାର୍ଯ୍ୟକ୍ରମ ରଖାଯାଇଥାଏ। ମୁଁ ଡ୍ୟାନ୍ସ ପାଇଁ ଚେଞ୍ଜିଂ ରୁମ୍ ଭିତରେ ଅନ୍ୟମାନଙ୍କ ପରି ନିଜକୁ ପ୍ରସ୍ତୁତ କରୁଥାଏ। ସମସ୍ତେ ମଡର୍ଣ୍ଣ ଡ୍ୟାନ୍ସ କଷ୍ଟ୍ୟୁମ୍ ପିନ୍ଧିଥିବା ବେଳେ ସାଗରିକା ଦେଇଥିବା ଓଡ଼ିଶୀ ଡ୍ରେସ୍କୁ ମୁଁ ପିନ୍ଧିଥାଏ। ମୋତେ ଦେଖି ଅନ୍ୟମାନେ ହସୁଥିଲେ, କିନ୍ତୁ ମୁଁ କାହାକୁ କିଛି ନ କହି ଚୁପ୍ ଥାଏ। ଡ୍ୟାନ୍ସ ସରିଲା ପରେ ଷ୍ଟେଜ୍ରେ ରାମ୍ ଶୋ ପାଇଁ ଜଣକ ପରେ ଜଣେ ଭାଗ ନେବା ପାଇଁ କୁହାଗଲା। ଡ୍ୟାନ୍ସ କଷ୍ଟ୍ୟୁମ୍ ବଦଳାଇବା ପରେ ରାମ୍ ପାଇଁ ଆଣିଥିବା ଡିଜାଇନିଂ ସମ୍ବଲପୁରୀ ଶାଢ଼ୀକୁ ପିନ୍ଧି ଯେତେବେଳେ ଚପଲ ପିନ୍ଧି ଠିଆ ହେବି କ'ଣ, ଦୁଇ ଗୋଡ଼ରେ କିଛି ଗୋଟେ ଫୁଟିଲା ପରି ଅନୁଭବ ହେଲା। ଚପଲକୁ ପାଦରୁ କାଢ଼ି ଦେଖେ ତ ଦୁଇଟି ବଡ଼ ବଡ଼ କଣ୍ଟା। କିଏ ଏପରି କାର୍ଯ୍ୟ କଲା? ପାଦରୁ ରକ୍ତ ବି ବାହାରୁଥାଏ। କ'ଣ କରିବି? ସମସ୍ତେ ଚାଲିଗଲେଣି ଜଣକ ପରେ ଜଣେ। ଏବେ ମୋ ପାଳି। ସବୁ ସରିଗଲା। ଏମିତି ରକ୍ତାକ୍ତ ପାଦରେ ଷ୍ଟେଜ୍ରେ କେମିତି ଚାଲିବି ବୁଝିପାରୁନଥାଏ। ସବୁ ସରିଗଲା। ଏଇ ପ୍ରତିଯୋଗିତାରେ ଜିତିବାର ଆଶା ବି ମୋର ମଉଳିଗଲା। ହରେଇ ଦେବି ନିଶ୍ଚିତ। ହାରିଲେ ମଳୟକୁ। କ'ଣ କରିବି କିଛି ଭାବି ପାରୁନଥାଏ। ଆଉ ମାତ୍ର କିଛି ସମୟ ପରେ ମୋ ନାଁ ଘୋଷଣା କରାଯିବ। ଓ ଗଡ୍! ପାଦ ବି କଣ୍ଟାରେ ଫୁଟି ଚାଲିବାକୁ ବହୁ ଯନ୍ତ୍ରଣା ଅନୁଭବ କରିହେଉଛି। କ'ଣ ଯେ କରିବି? କେହି ବି କୁଆଡ଼େ ଦେଖାଯାଉନାହାନ୍ତି। ସତରେ କ'ଣ ଆଜି ମୁଁ ହାରିଯିବି? କିଏ ଏମିତି କରିଥିବେ? ମୋ ସହ ଶତ୍ରୁତାର ପ୍ରତିଶୋଧ ନେବାକୁ ଯାଇ ମାଳବିକା ଦିଦି? ନା ନା, ବିନା ପ୍ରମାଣରେ କାହାକୁ ଦୋଷୀ ସାବ୍ୟସ୍ତ କରିବା ଆଦୌ ଠିକ୍ ନୁହେଁ। ମୋ ଭାଗ୍ୟ ଆଜି ଖରାପ। ତା ନ ହୋଇଥିଲେ ଆଜି ମୋର ଏମିତି ଅବସ୍ଥା ହୋଇନଥାନ୍ତା। ଦୁଇ ଗୋଡ଼ର ପାଦରୁ ରକ୍ତ ଝରି ବନ୍ଦ ହେବାର ନାଁ ନେଉନାହିଁ। କେମିତି ରାମ୍ ଶୋରେ ସାମିଲ ହେବି? ପ୍ରତିଯୋଗିତାର ନିୟମ ଅନୁସାରେ ସବୁ ବିଭାଗରେ ଯିଏ ଦକ୍ଷତାର ସହ ଭଲ କରି ନିଜର ପ୍ରତିଭାକୁ ମଞ୍ଚରେ ଉପସ୍ଥିତ ଚୟନ ମଣ୍ଡଳୀଙ୍କ ଦୃଷ୍ଟି ଆକର୍ଷଣ କରିପାରିବ, ସେ ହିଁ ବିଜୟୀ ହେବ। ଆଉ ସେ ହିଁ ପିନ୍ଧିବ ଏ ବର୍ଷର କୁଇନ୍ର ତାଜ୍। କ'ଣ କରିବି? ହାତରେ ସମୟ ମାତ୍ର ଆଉ କିଛି ମିନିଟ୍ର। ହେ ପ୍ରଭୁ ମହାଦେବ, କିଛି ଗୋଟେ ଉପାୟ ଦେଖାନ୍ତୁ। ଯେମିତି ବି ହେଉ ମୁଁ ଏ ପ୍ରତିଯୋଗିତାରେ ସଫଳ ହେବି। ପ୍ଲିଜ୍ ଭଗବାନ! କ'ଣ କରୁଛୁ ମାନିନୀ? ସମସ୍ତେ ଷ୍ଟେଜ୍କୁ ଗଲେଣି। ତୁ ଏଠି ଏମିତି ବସି ରହିଛୁ। ସନ୍ଧ୍ୟା, ତୁ ଠିକ୍ ସମୟରେ ଆସିଛୁ। କ'ଣ କରିବି କହ? ଏଇ ଦେଖୁନୁ, କିଏ ଜଣେ ଚପଲରେ କଣ୍ଟା ମାରି ଦେଇଥିଲା ଆଉ ମୁଁ ନ ଜାଣିପାରି ପିନ୍ଧିବାରୁ ପାଦରେ ଫୁଟି ରକ୍ତ ବାହାରୁଛି। ଓ ଗଡ୍! ଏବେ କ'ଣ ହେବ? ମୁଁ ଜାଣିଛି ମାନିନୀ, ଏ କାମ ମାଳବିକା ଦିଦିଙ୍କ ଛଡ଼ା ଆଉ କାହାର ହୋଇନଥିବ। ମୁଁ ଯାଉଛି ମ୍ୟାନେଜମେଣ୍ଟରେ କମ୍ପ୍ଲେନ୍ କରିବି। ସେ କଥା ପରେ। ଏବେ କ'ଣ କରିବା? ଆଉ ମାତ୍ର କିଛି ସମୟ ଅଛି ହାତରେ। ହଠାତ୍ ଆଖି ସାମ୍ନାରେ ଝରକା ପଛପଟେ ଥିବା କନିଅର ଫୁଲ ଗଛ ଉପରେ ନଜର ପଡ଼ିଲା। ସନ୍ଧ୍ୟା, ତୁମେ ଆଉ ଡେରି ନ କରି ସେଇ ଫୁଲ ଗଛରୁ ଗୋଟେ ଡାଳ ଭାଙ୍ଗି ଆଣି ପାରିବ କି ମୋ ପାଇଁ? ଆରେ ଏମିତି କ'ଣ କହୁଛୁ? ରୁହ, ମୁଁ ଆଣି ଦେଉଛି। ସନ୍ଧ୍ୟା ସଙ୍ଗେ ସଙ୍ଗେ ଦୌଡ଼ି ଯାଇ କନିଅର ଫୁଲ ଗଛରୁ ଗୋଟେ ଡାଳ ଭାଙ୍ଗି ଆଣି ଆସିଲେ। ଆଉ ମୁଁ ଡେରି ନ କରି କନିଅର ଫୁଲ ଗଛର ଫଳ ଆଉ କଅଁଳ ଡାଳରୁ କ୍ଷୀର କାଢ଼ି ରକ୍ତ ବହୁଥିବା କ୍ଷତାକ୍ତ ଜାଗାରେ ଲଗେଇଦେଲି। ଜେଜୁ ପିଲାଦିନେ ଗାଁରେ ମୋ ପାଦରେ କଣ୍ଟା ବାଜି ରକ୍ତ ବହୁଥିଲେ କି ଖଣ୍ଡିଆ ହୋଇଥିଲେ ଏମିତି ଗଛରୁ କ୍ଷୀର ଆଣି ଲଗେଇ ଦିଏ। ଆଉ ଦେଖୁ ଦେଖୁ ରକ୍ତସ୍ରାବ ବନ୍ଦ ହୋଇଯାଏ। ଯେହେତୁ କଣ୍ଟାର ଆଘାତର ଗଭୀରତା ଅଧିକ ଥିଲା, ରକ୍ତ ବନ୍ଦ ହେବା ପାଇଁ ସମୟ ନିଶ୍ଚିତ ଦରକାର। ଆଉ ସେତିକି ସମୟ ମୋ ପାଖରେ ନଥିଲା। ବୁଝିଲ ସନ୍ଧ୍ୟା, କିଛି ତୁଳାର ଆବଶ୍ୟକ ଅଛି। କେଉଁଠି ମିଳିପାରିବ? ରୁହ, ମୋ ବ୍ୟାଗ୍ ଦେଖେ। ମାନିନୀ, ତୁଳା ନାହିଁ ବ୍ୟାଗ୍ରେ। କିନ୍ତୁ ଆଉ ଗୋଟେ ଜିନିଷ ଅଛି। କ'ଣ ଅଛି? ପ୍ୟାଡ୍ ଗୋଟେ ଅଛି। ଆଜି ପିରିୟଡ଼ ହୋଇଛି ତ ଗୋଟେ ସାଥିରେ ଧରିକି ଆସିଥିଲି। ସେ ପ୍ୟାଡ୍କୁ ଦେଇପାରିବ କି? ହେଲେ ପ୍ୟାଡ୍କୁ ନେଇ କ'ଣ କରିହେବ? ତୁମେ ଦିଅ ତ ପ୍ରଥମେ। ସନ୍ଧ୍ୟାଙ୍କଠାରୁ ପ୍ୟାଡ୍ ନେଇ ତା ଭିତରେ ଥିବା ତୁଳାକୁ ଛୋଟ ଛୋଟ ଖଣ୍ଡରେ ଉକ୍ତ କଣ୍ଟାରେ କାଟି ଦୁଇ ପାଦ ତଳେ ପ୍ୟାଡ୍ର କପଡ଼ା ଦେଇ ପାଖରେ ଟଙ୍ଗା ହୋଇଥିବା ଫୁଲ ହାରର ସୂତାକୁ କାଢ଼ି ବାନ୍ଧିଦେଲି। ଏବେ କିଛି ସମୟ ପାଇଁ ରକ୍ତ ବୋହିବା କମ୍ ଟିକେ ହେବ। ସନ୍ଧ୍ୟା ଆଣିଥିବା ବ୍ଲାକ୍ କଲର୍ର ଲୋଫର ଟାଇପ୍ର ଜୋତାକୁ ମୋତେ ପିନ୍ଧି ଯିବା ପାଇଁ କହିବାରୁ ମୋତେ ବି ଠିକ୍ ଲାଗିଲା। ରକ୍ତ ବୋହିଲେ ବି ଜୋତା ଭିତରେ ରହିଯିବ, ଆଉ ଷ୍ଟେଜ୍ରେ ଜଣାପଡ଼ିବ ନାହିଁ।
ଏହା ଭିତରେ 2 ଥର ମୋ ନାଁ ଡକା ସାରିଥାଏ। ମୋ ଆଗରୁ ଯାଇଥିବା ପ୍ରତିଯୋଗୀ ନିଜର ମଡେଲିଂ ଦେଖାଇ ଷ୍ଟେଜ୍ରୁ ଫେରି ଆସିବା ପୂର୍ବରୁ ମୁଁ ଷ୍ଟେଜ୍ରେ ପହଞ୍ଚି ଯାଇଥିଲି। ଆଉ ରାମ ଷ୍ଟେଜ୍ରେ କିଛି ନ ହେଲା ପରି ପାଦର ଯନ୍ତ୍ରଣାକୁ ଭୁଲି ଚାଲିବାକୁ ହେବ। ସମସ୍ତଙ୍କୁ ଥରଟିଏ ଆଖି ବୁଲେଇ ଦେଖିଲି। ସବୁ ବ୍ରାଣ୍ଡେଡ୍ ଡ୍ରେସ୍ ଆଉ ଷ୍ଟାଇଲିଶ୍ ଡିଜାଇନିଂ ବାଲା ପିନ୍ଧିଥିଲେ। ଆଉ ମୁଁ ସମ୍ବଲପୁରୀ ଗୋଟେ ପାଟ ଶାଢ଼ୀ ସହ ଖାଣ୍ଟି ଓଡ଼ିଆ ଘର ଝିଅର ଗେଟଅପ୍ରେ ଥିଲି। ସବୁ କିଛି ଯନ୍ତ୍ରଣାକୁ ଭୁଲି ଷ୍ଟେଜ୍ରେ ନିଜର ଷ୍ଟାଇଲ୍ ଆଉ ଲୁକ୍ ସହ ଚାଲିବାର ଶୈଳୀ ଦେଖାଇ ଫେରି ଆସିଲି। 2 ଫିଙ୍ଗରକୁ କ୍ରସ୍ କରି ଭଗବାନ ମହାଦେବଙ୍କୁ ପ୍ରାର୍ଥନା କରୁଥିଲି। ଏବେ ସମୟ ଥିଲା ଭଲ କରିଥିବା 3 ପ୍ରତିଯୋଗୀଙ୍କୁ ବାଛିବା ପାଇଁ ଆମ ଭିତରୁ। ଏହା ଭିତରେ ପାଦରେ ବହୁତ ଯନ୍ତ୍ରଣା ଅନୁଭବ ହେଉଥାଏ। ଚପଲ ଭିତରେ ରକ୍ତ ବୋହି ଉଠା ହୋଇ ଲାଗିଲା ପରି ଅନୁଭବ ହେଉଥିଲେ ବି ମୁଁ କାଢ଼ିକି ଷ୍ଟେଜ୍ରେ ଦେଖିପାରୁନଥିଲି। ପ୍ରଥମ ନାଁ ମାଳବିକା ଦିଦିଙ୍କର କୁହାଗଲା। ଦ୍ୱିତୀୟରେ ଅନ୍ୟ ଏକ କଲେଜର ରୁଚିଙ୍କର। ଆଉ କିଛି ସମୟ ନୀରବତା ଆଉ ବିଚାର ବିମର୍ଶ କରି ଚୟନ ମଣ୍ଡଳୀ ମୋ ନାଁକୁ ଘୋଷଣା କରିବା ପରେ ଖୁସିରେ ମୁଁ ନାଚୁଥିଲି। ମଳୟ ବି ଦୂରରୁ ହାତ ଉଠାଇ ମୋତେ ଅଲ୍ ଦ ଭେରି ବେଷ୍ଟ ଜଣାଉଥିଲେ। ସମସ୍ତ ପ୍ରତିଯୋଗୀମାନଙ୍କ ମଧ୍ୟରୁ ଆମେ 3 ଜଣ ହିଁ ଶେଷ ସ୍ତରକୁ ଉତ୍ତୀର୍ଣ୍ଣ ହୋଇସାରିଥିଲୁ। ଏବେ ସମୟ ଥିଲା ପ୍ରତିଯୋଗିତାରେ ନୂଆକରି ସାମିଲ ହୋଇଥିବା ପ୍ରଶ୍ନ ଉତ୍ତରର କାର୍ଯ୍ୟକ୍ରମର। ପ୍ରଥମରୁ ତୃତୀୟ ହୋଇଥିବା ପ୍ରତିଯୋଗୀମାନଙ୍କୁ ପର୍ଯ୍ୟାୟକ୍ରମେ 3ଟି ସମାନ ପ୍ରଶ୍ନ ପଚାରିବେ ବିଚାରକ ମଣ୍ଡଳୀ। ଯାହାର ଉତ୍ତର ଉପସ୍ଥିତ ବିଚାରକ ମଣ୍ଡଳୀ ସହ ମୁଖ୍ୟ ଅତିଥି ଆଉ ଛାତ୍ରଛାତ୍ରୀମାନଙ୍କୁ ପ୍ରଭାବିତ କରିବ, ସେ ହିଁ ଶେଷରେ କୁଇନ୍‌ର ତାଜ ପିନ୍ଧିବେ। ଆଉ ପ୍ରଶ୍ନ 3ଟି ଥିଲା ଏମିତି ଆମ ପାଇଁ। ଆଧୁନିକ ସମାଜରେ ଗୋଟେ ଝିଅର ସାମାଜିକ ଦାୟିତ୍ୱବୋଧ କ'ଣ ରହିବା ଆବଶ୍ୟକ? 2 ନମ୍ବର ପ୍ରଶ୍ନରେ ଥିଲା ପୃଥିବୀ, ଧରଣୀ ଆଉ ମାଙ୍କ ଭିତରେ ପାର୍ଥକ୍ୟ କ'ଣ? 3 ନମ୍ବର ପ୍ରଶ୍ନ ଥିଲା ଗୋଟେ ଝିଅ ଜୀବନର ପୂର୍ଣ୍ଣତାର ପ୍ରାପ୍ତି କେବେ ହୋଇଥାଏ? ଏଇ 3ଟି ପ୍ରଶ୍ନ ସତରେ ଏତେ ସହଜ ମନେ ହେଉନଥିଲା, କିନ୍ତୁ ଉତ୍ତର ତ ଦେବାକୁ ପଡ଼ିବ। ମାଳବିକା ଦିଦି ନିଜର ତଥ୍ୟ ମାଧ୍ୟମରେ ଉତ୍ତର ରଖିସାରିଥିଲେ। ଆଉ ଦ୍ୱିତୀୟ ସ୍ଥାନରେ ଥିବା ରୁଚି ବି ନିଜର ଉତ୍ତର ଉପସ୍ଥିତ ବିଚାରକ ମଣ୍ଡଳୀ ଆଉ ଛାତ୍ରଛାତ୍ରୀମାନଙ୍କ ସାମ୍ନାରେ ରଖି ସାରିଲା ପରେ ଏବେ ଷ୍ଟେଜ୍ରେ ମାଇକ୍ ଥିଲା ମୋ ହାତରେ। ମଳୟଙ୍କୁ ଆଉ ଥରେ ଦେଖିବାରୁ ସେ ସ୍ମିତ ହସି ଉତ୍ତର କହିବାକୁ ଇସାରାରେ କହୁଥିଲେ। ସନ୍ଧ୍ୟା ଆଉ ସାଗରିକା ଆଗ୍ରହର ସହ ମୁଁ କ'ଣ କହିବି ଶୁଣିବାକୁ ଚାହିଁ ରହିଛନ୍ତି। ମାଳବିକା ଦିଦିଙ୍କର ମୁହଁରେ ତାଙ୍କ ଉତ୍ତରକୁ ନେଇ ନିଶ୍ଚିତ ଭାବରେ ସେ ଖୁସି ନଥିଲା ପରି ଲାଗୁଥିଲେ। ରୁଚି କିନ୍ତୁ ଆତ୍ମବିଶ୍ୱାସରେ ଠିଆ ହୋଇଥିଲେ। ପାଦରେ ଖୁବ୍ ଯନ୍ତ୍ରଣା ହେଉଥାଏ। ଆଉ ଡେରି ନ କରି କିଛି ସମୟର ନୀରବତା ପରେ ମୁଁ କହିବାକୁ ଆରମ୍ଭ କଲି। ପ୍ରଥମ ପ୍ରଶ୍ନ, ଆଧୁନିକ ସମାଜରେ ଗୋଟେ ଝିଅର ସାମାଜିକ ଦାୟିତ୍ୱବୋଧ କ'ଣ ରହିବା ଆବଶ୍ୟକ? ଏଇମିତି ଉତ୍ତର ମୋର ଥିଲା। ଆଜିକାଲିର ଦୁନିଆରେ ଗୋଟେ ଝିଅ ନିଜକୁ ସୁରକ୍ଷିତ ରଖିବା ସହ ସାମାଜିକ ଚଳଣି, ରୀତିନୀତି, ପରମ୍ପରା ଆଉ ଘରୋଇ ସଂସ୍କାରକୁ ମାନି ଚଳିବାର ଆବଶ୍ୟକତା ଥିବାବେଳେ ଅନେକ କ୍ଷେତ୍ରରେ ଏ ସବୁର ବ୍ୟତିକ୍ରମ ଦେଖିବାକୁ ମିଳେ। ସ୍ୱାଧୀନତାର ମାନେ ନୁହେଁ ଯେ ଆମେ ଆମର ପରିଧିକୁ ଭୁଲିଯିବା ଆମର ସଂସ୍କାର ଆଉ ଘରୋଇ ସମ୍ମାନକୁ। ସେମିତି କରିବା ଦ୍ୱାରା ନୈତିକ ଶିକ୍ଷାକୁ ଆମେ ନିଜେ ହିଁ ତାହେଲେ ଠିକ୍ସେ ବୁଝିପାରିନେ ମୁଁ କହିବି। ବିଂଶ ଶତାବ୍ଦୀର ଝିଅ ଆମେ। ଆଧୁନିକ ଲାଇଫ୍ ଷ୍ଟାଇଲରେ ରହିବାକୁ ଆମର ପସନ୍ଦ। ସାଙ୍ଗମାନେ, ମାନିନୀ ଦ୍ୱିତୀୟ ଓ ତୃତୀୟ ପ୍ରଶ୍ନର ଉତ୍ତର କ'ଣ ଦେଲା ଜାଣିବା ନେକ୍ସଟ ପାର୍ଟରେ। କାହାଣୀ କେମିତି ଲାଗିଲା ମୋତେ ନିଶ୍ଚୟ କମେଣ୍ଟ କରି ଜଣାଇବେ। ପ୍ରଥମ ପ୍ରଶ୍ନର ଉତ୍ତର ମାନିନୀ ଠିକ୍ ଦେଲା ତ? କମେଣ୍ଟ କରି ନିଶ୍ଚୟ ଜଣାଇବେ। କାହାଣୀ ଯଦି ଭଲ ଲାଗିଥାଏ ସବସ୍କ୍ରାଇବ୍ କରି ବେଲ୍ ଆଇକନ୍ ନିଶ୍ଚୟ ଦବାଇଦେବେ। ରହୁଛି, ଦେଖାହେବା ନେକ୍ସଟ ପାର୍ଟରେ। ନମସ୍କାର, ଜୟ ଜଗନ୍ନାଥ।